བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ། སྐྱབས་གནས་དཀོན་མཆོག་གསུམ་ལ་མཆོད་པ། དེ་ནས་ཇ་འཐུང་འཐུང་ཡང་དྲི་བ་ཞིག་དྲིས་ན་ཧ་ལ་ནི། དེ་ནས་ད་ནམ་རྒྱུན་ཧ་ལ་ནམ་རྒྱུན་དེ་ནས་ཨ་ཅོ་ལེ་རང་སྨོན་ལམ་པོ་ད་ག་ཟུག་ཞིག་བཏབ་པ་ལེ། དག་ས་ཚེ་འདི་ཀ་ཡིན་ནང་འདྲ་སྐྱེ་བ་ད་ཕྱི་མའི་ཕི་ཡིན་ནང་འདྲ་ག་ཟུག་ཞིག་སྨོན་ལམ་རིགས་བཏབ་ཡིན་ཞུགས་སོད་ལེ། འོ་ན་ད་སྔན་ལ་ང་ཏང་ད་དག་ས་ད་འདི་འཇིག་རྟེན་ནི་ང་བསམ་ན་ངའི་སྨོན་ལམ་པོ་འདི་འཇིག་རྟེན་ནི་འདྲེས་པའི་ད་པེ་ནེ་ཡོང་ཅེས་སི་ལས་དེ་ཚང་མ་ད་ང་མ་ན་མོ་སྨོན་ལམ་བཏབ་སྙིང་མྱོང་བང་མི་འདུག་ཆགས་སྤང་མི་འདུག་ཡ་ལེ། ད་ང་ཡང་འདུག་བསམ་མི་འདུག་པ། ད་ང་མ་ན་ཡང་རྟིང་མ་སྐྱེ་བ་ད་མ་ན་སྐྱེས་སེ་མང་པོ་མ་ཆ་མ་ན་མགྱོགས་པ་ཆོས་ནང་འཕྲད་ཅེས་སི་གསོལ་བ་སྨོན་ལམ་བཏབ་བིན་འདུག་ཡ་ལེ། དེ་ན་ང་ཏང་ད་མ་ན་ད་དག་ས་འདི་ཙོགས་ཤིག་ག་ན་ད་ང་ཏང་ག་ནས་སངས་རྒྱས་སི་འཁོར་བ་པ་ཡིན་ཙོགས་པ་འཁོར་བའི་ལས་ན་འདྲེས་སིན་ལས་ཆོས་པ། ད་རྟིང་མ་ང་མ་ན་ད་དགེ་སློང་ཙོགས་སི་དགེ་སློང་ན་བཟའ་སྣམས་མཁན་ངན་ཏང་ཙོགས་ལ་སངས་རྒྱས་སི་ན་བཟའ་སྣམས་མཁན་ནི་ཁོ་ནང་འཕྲད་དེ་ང་མགྱོགས་པ་ཆོས་ལ་འཇུག་ཅེས་ཤིག་ནང་ང་འཕྲད་ཅེས་བསམ་སེ་མ་ན་བླ་མ་རིན་པོ་ཆེ་ནང་མགྱོགས་པ་མཇལ་ཅེས་སི་འཕྲད་ཅེས་སི་ང་སྐབས་ཐོབ་ཤིག་བསམ་སེ་གསོལ་བ་བཏབ་སྙིང་མྱོང་འདུག་ཡ། ད་དེ་ཡང་ང་ཡང་རྟིང་མ་སྐྱེས་སེ་ཡང་ང་ལས་ཐོབ་ཤིག་ང་ཡང་འཇིག་རྟེན་ནི་དྲག་པོ་བྱོན་བསམ་མཁན་ནི་ང་མ་འདོད་པའང་མི་འདུག་མ་ན་དེ་ན་ང་བླ་མ་ནང་མགྱོགས་པ་མཇལ་ལེ་ང་ཨིན་བའི་བླ་མའི་བསྟེན་ཅེས་སི་ང་སངས་རྒྱས་ས་ཤིག་ཆོས་ཤིག་ང་མགྱོགས་པ་ཐོབ་ཤིག་བསམ་སེ་ང་མ་ན་དེ་ན་གསོལ་བ་མ་ན་ང་མ་ན་སྔ་ཏོག་ནང་ཕི་ཏོག་ནང་གཉིས་ཀ་བཏབ་བིན་འདུག་སྙིང་མྱོང་འདུག་ལེ། ཡ་ལེ། དེ་ནས་ངེད་རང་སྨོན་ལམ་བཏབ་པའི་གནས་སྐབས་ལ་ད་ང་གཅིག་པོ་བསམ་མཁན་ནི་སྨོན་ལམ་གཅིག་བཏབ་པ་ད་ཡ། ད་མ་འོངས་པ་ང་དེ་སེམས་ཅན་ཐམས་ཅད་ཀྱི་ཆེད་དུ་ཧ་ལ། དེ་ནས་ད་སེམས་ཅན་ཐམས་ཅད་སངས་རྒྱས་སི་གོ་འཕང་ཐོབ་པར་བྱ་བའི་ཆེད་དུ་བསམ་སེ་སྨོན་ལམ་གཅིག་བཏབ་པ་ད་ཡ་ང་རང་གཅིག་པོ་སངས་རྒྱས་སི་གོ་འཕང་ཐོབ་ཤིག་བསམ་མཁན་ཅིག་ག་ཟུག་ཞིག་གི་སྒོ་ན་སྨོན་ལམ་བཏབ་པ་ལེ། གོ་མ་ད་མ་ན་ཅང་མ་ཟེར་བ་ང་ཏི་རི་སེམས་པོ་ཅོ་ཅེས་ལ། ད་མ་ན་ད་ཡང་འདྲ་བོ་ནི་མི་འདྲ་པ་ཧ་ལེ། ང་ཏང་སངས་རྒྱས་སི་ཆོས་ལ་འདྲ་བོ་ད་ཁོ་ཅོ་མཁན་ང་ཏི་རི་འདི་ནང་ན་རག་པ་ང་ཏི་རི་འདོད་ཆགས་ཞེ་སྡང་གཏི་མུག་ཚང་ཀ་རང་དེ་ཚང་ཀ་རང་རི་བིན་འདྲ་ང་དེ་ཚང་ཀ་གོ་མ་ད་མ་ན་འདི་སེམས་པོ་ཅོ་སེ་མ་ན་འདོད་ཆགས་ཞེ་སྡང་ཅང་མེད་མཁན་སོང་ཞིག་དེ་ཀ་ན་རང་བཞིན་ནི་ད་ན་སེམས་ཅན་ནི་དོན་ལ་ང་བྱམས་པ་ན་སྙིང་རྗེ་སྐྱེ་མི་སྐྱེ་ཧེ་སྐྱེ་ཤིག་བསམ་སེ་གསོལ་བ་བཏབ་བིན་འདུག་ཡ། ད་ནི་ད་གཅིག་པོ་ནི་སེམས་པོ་སྒྲུབ་དགོས། སེམས་པོ་སྒྲུབ་ས་ན་ནི་ད་ན་སེམས་ཅན་ཐམས་ཅད་དེ་འཁོར་བ་མ་ན་ཙམ་ཞིག་ཡོད་ན་ང་ཞབས་ཏོག་ཞུ་ཅེས་སི་སྐབས་ཐོབ་ཤིག་བསམ་མཁན་ནི་ད་བསམ་པའི་བསམ་མི་འདུག་པ། ད་ཡང་འདྲ་འདྲ་སླེབས་ད་སླེབས་པ་མེད། ད་ཡང་ཨ་ལྟ་ཕི་ལོ་ཨ་ལ་ལ་སོང་སེ་ན་ཡང་ག་འདུག་སོང་སེ་ཡང་ཨ་ལྟ་ཕི་ཏོ་ཨ་ནང་པའི་སླེབས་སེ་ན་ནི་ཡང་འོ་རོ་ས་སྙིང་མྱོང་འདུག་ལེ་ཕྱག་འཚལ། དེ་ནས་སྔན་ལ་ཧ་ལ་སྔན་ལ་ཉེ་རང་དཔེ་ཆ་མ་ཤེས་པ་ནང་ལ། དེ་ནས་ད་དེ་ཀ་ན་ཡང་ཀུ་ལེ་ཨ་ཅེ་ཀུན་བཟང་ངོ་ནས་ལྷབ་སེ་ནོག་མོ་བེལ་ན་དེ་ནས་དཔེ་ཆའི་དོན་དག་ངོ་ཅང་ངོ་ནས་སྔན་ལ་ཙ་པིག་ཞིག་ལྷབ་སེ་ནོག་ལ། ད་སྔན་ལ་པ་དཔེ་ཆའི་དོན་དག་མ་ཤེས་ས་ན་ཡ། ཆོས་སིལ་ན་ག་ཟུག་ཞིག་རག་པིན། དེ་ནས་དཔེ་ཆའི་དོན་དག་ངོ་ཤེས་སེ་ཧ་ལ། དེ་ནས་ཆོས་སིལ་ས་ན་སེམས་མ་འགྱུར་བ་ག་ཟུག་ཞིག་ཡོང་རག་པིན། འོ་ན་ད་གོ་མེག་པོ་དཔེ་ཆ་སིལ་བ་སིལ་ཙ་ན་ད་གོ་མ་མ་ན་སིལ་བ་ཤེས་སེ་ཐ་དེ་འདྲ་པིན་པ་ཧ། ད་ཁ་འདོན་བི་ལིག་པོ་ཡོང་སེ་དཔེ་ཆ་མ་ལྟ་སིལ་མཁན་པོ་བ་སང་ལྟ་སེ་ཤེས་མཁན་ཟུག་པ་སེ་སིལ་མཁན་པོ་དགའ་བ་ཡོང་སེ་འདྲ། ད་ཁས་པོ་སིལ་བ་དགའ་བ་ཡོང་སེ་སིལ་བ་ཐ་དེ་འདྲ་པིན་པ། ད་དག་ས་ད་ངན་ཏང་དོན་དག་དེ་མ་ན་སིལ་བ་ན་ད་དག་ས་དོན་དག་མེད་མཁན་ནི་དཔེ་ཆ་སིལ་ན་ཀ་ཏོ། དེ་དོན་དག་པོ་ག་འདི་ཡིན་པའི་གནས་བསམ་སེ་མ་ན་དོ་མ་ན་ཙུར་ཙུར་ཁྱོངས་སྙིང་མྱོང་འདུག་ད་མ་ན་དུ་ནམ་བྲིས་ཆ་ཞིག་ངན་ཏང་ན་མཇལ་ཆ་ཡིན་ཧེ་བསམ་མཁན་པོ་ཡ། ད་དོན་དག་ཤེས་སེ་སིལ་མཁན་པོ་ད་མ་ན་དེ་ཁོའང་ལེ་ད་མ་ན་བསམ་པ་གྲོགས་སེ་མ་ན་ཕན་ཐོགས་རག་པ། ད་ཡང་མི་ཡ་མཐོང་བཟོ་ད་ཡང་ཁོང་ང་མཐོང་ང་ད་དེ་མིག་མཐོང་ང་ད་མཐོང་བ་མེད། ད་ཡང་ང་རི་ཕྱོགས་ན་མ་ན་དེ་དགའ་བ་ཡོང་སེ་དོན་དག་སོགས་ད། ང་ཏང་བཟང་སྤྱོད་ཡང་ན་མེད་ད་ལེ། སངས་རྒྱས་སྲས་ཀྱིས་རབ་ཏུ་གང་བར་ཤོག། བྱང་ཆུབ་ཤིང་དབང་སྒྲུབ་ཕྱིར་རྒྱལ་བ་ན། སངས་རྒྱས་སྲས་ཀྱིས་རབ་ཏུ་གང་བར་ཤོག་ཟེར་ས་ན་ད། དེ་ན་ག་ག་འདུག་སེ་བཟང་སྤྱོད་དོན་ནི་ན་བྱང་ཆུབ་ཤིང་ངི་ཡོག་ག་འདུག་སེ་ཡིན་བསམ་མཁན་ནི་བསམ་པ་ཡོང་ལག་པ་ད། ཡོན་ཏན་མི་ཟད་ཁོ་མེད་ད་ང་ཏང་འོ་རོ་རོ་ད་མ་ན་ང་ཚེ་ཙམ་ཞིག་སྐྱེ་བ་ལེན་ནང་འདི་ང་དག་ས་ཅོ་མཁན་ནི་ཆོས་ངོ་མ་བརྗེད་པ་མ་ན་འདི་ཀ་ན་མུ་མཐུད་དེ་ད་ན་རྒན་ལ་སོང་ཞིག་ཧེ་བསམ་སེ་གསོལ་བ་སྨོན་ལམ་རིག་བཏབ་བིན་འདུག་པ། ད་མ་ན་དེ་དགའ་བ་ཡོང་བ་འདུག་པ་ལེ། དོན་དག་ཤེས་སེ་དོན་མཁན་པོ་ད་དོན་དག་མ་ཤེས་མཁན་ནི་དཔེ་ཆ་ད་ད་ན་དག་ས་དོན་སྙིང་ཁོ་རང་ཡོང་བ་མི་འདུག་ད་གཅིག་པོ་ཁྲིད་དེ་དོན་ནི་ཁྲིད་དེ་དེ་དོན་དག་པོ་ཤེས་སེ་ན་ནི་ད་དུ་སིལ་བ་ད་ན་མ་ན་སྐྱིད་པོ་ཟེར་འདུག་པ་ལེ། ཨ་ན་ཨ་ན་ཨ་ན། དེ་ནས་ད་ཀུན་བཟང་ཐུགས་སེམས་ནང་བཞིན་ཧ་ལ། ད་ ད་ཆོས་ཟེར་ཁན་པོ་ཏེ་ནེ་ག་ཟུག་ཞིག་གི་ཐོག་ན་ཆོས་ཨིན་ཙོགས་བསམ་མི་འདུག། ད་ཆོས་ཟེར་ན་ཀ་ཏོ་ད་ང་དང་སྐོར་ར་བཏང་ཅེས་ཤིག་ད་ཕྱག་ཕུལ་ཅེས་ཤིག་ཟེར་ཁན་ཅིག་ད་སྙིང་ན་སྙུང་ན་འདུག་ཅེས་ཤིག་ཏེ་ཚང་མ་ཆོས་ཨིན་ནོག་པ་ཧ་ལ། ད་ང་དང་ཆོས་དོ་ཕི་ལོག་ཆོས་ཨིན་ནོག་ཧ་ལ། ད་ཏེ་ང་དང་ཕི་ལོག་ལུས་ངག་ཡིད་གསུམ་གྱི་ཏེ་ད་ལུས་དང་ངག་གི་སོང་པ་ཧ་ལ། ད་སེམས་སི་སྒོ་ནང་ཆོས་སྒྲུབ་དགོས་པ་ཧ་ལ། ད་ཕྱི་ནང་གཉིས་ཀ་འཛོམས་ཅེས་སི་ཕི་ཡ་ཏེ་ནེ་ཆོས་པོ་ག་ཟུག་ཞིག་གོ་བ་ལེན་ཅེས་སོགས་ཟེར་ན། ཨ་ནི་ཆོས་པོ་ད་དག་ས་མ་ན་མ་ན་སྤེ་ན་མ་ན་ཆོས་ཟེར་ཁན་པོ་ད་ང་ཏི་སེམས་པོ་རང་ཅོ་ཅེས་སོང་པ་ལ་ཚང་མ་སོང་ད་མ་ན་མ་ཅང་མེན་པ་སེམས་མེད་པ་ང་ཏང་མ་ན་ཆོས་ཅང་ཅང་སྒྲུབ་པ་མི་འདུག་པ་ཡ། སེམས་མེད་ན་སེམས་པོ་རང་བཟང་པོར་དགོས་སེ་འདུག། ད་ཅང་སྙིང་རྗེ་རང་སྒོམ་ཅེས་པོ་ཨིན་འདུག་ལེ། མ་ན་ཙམ་ཞིག་ཨེ་ན་རེ་འཛིན་ཁན་ཡོད་ནང་དོ་བ་ཅང་སྤ་སྒོམ་སེ་འདུག་ཅེས་པོ་དོ་བ་ཆོས་ཨིན་འདུག་པ། ད་ང་ཏང་སེམས་པ་ཅོ་ཅེས་པོ་ཙོགས་པོ་ཆོས་ཨིན་འདུག། ཏེ་མ་ན་བླ་མ་རིན་པོ་ཆེ་ངན་ཏང་ཨིན་ནང་ཏེ་ཙོགས་པོ་མོལ་ལེ་ཨིན་འདུག་ཧ་ལ་བསམ་སེ་བསམ་པ་བཏང་སེ་ཡོང་འདུག་པ། ད་ཙམ་ཞིག་མ་ན་ཆོས་སྤྱོད་ན་དག་ས་ཏེ་ཀ་ན་དུ་ངི་ཁ་མོལ་ལེ་གསུང་ཞུ་དུ་ཀུན་བཟང་གསུང་ཞུ་ཏེ་ཀ་ན་རིན་པོ་ཆེ་བླ་མ་དགེ་བའི་བཤེས་གཉེན་ངོ་ནེ་གསུངས་སེ་ཡོད་ཧ་ལ་བསམ་ཁན་ནི་ཀ་ཀ་གསུང་ངན་ནང་ཏེ་ན་ཡིད་དུ་ཡོང་འདུག་ཧ་ལ་ཆགས་ཚ། ན་ད་ཆོས་ཟེར་ང་ཏང་ཕྱི་ནང་གཉིས་ཀོ་ཁོ། ཇི་ལེ། ཏེ་ནེ་ཀུན་བཟང་སྒྲོལ་མ་ད་ཁོ་རི་མི་ཚེའང་ཐུང་ངུམ་སོ་ཧ་ལ། ཏེ་ནེ་མ་ན་ཞིབ་གསལ་ཅོས་སེ་རྒྱལ་ལ་ཅོས་སེ་ཏེ་མོ་གསུང་བ་མཛད། ཏེ་ནེ་ད་མང་སྤེ་མ་ཚང་མ་ཐུང་ངུམ་ཟེར་ནང་སྤོབས་པ་སྐྱེ་ཅེས་ཟེར་ནང་ཏེ་ཕི་ཡ་ཏེ་ནེ་མ་ན་ད་བསླབ་བྱ་ཟེར་ནང་མ་རྒྱལ་ལ་གསུང་བ་མཛད། ང་ཅག་སྐྱེ་ཆོག་ན་ཐུགས་རྗེ་ཆེ་ཇུ་ལེ། ཡ་ཇུ་ལེ། ངན་ཏང་ ཡ་ཇུ་ལེ། ཇུ་ལེ། ཡ་ཇུ་ལེ། ཇུ་ལེ།